တရားချစ်ခင် ဒကာဒကာမများ သူတော်ကောင်းအပေါင်းတို့၊ ပရိတ္တရာတော်မြတ်စွာ အတိုင်းတိုင်းတို့မှာ ဘေးအန္တရာယ်တို့ကို ကာကွယ်တားဆီးနိုင်တယ်လို့ ဂုဏ်သတ္တိရှိတယ်လို့ ဘုရားကပြောတယ်။ အတိုင်းတိုင်း ဘေးအန္တရာယ်ကပေါ့ ကာကွယ်တားဆီးနိုင်တဲ့ ဂုဏ်ရှိကလေး ပရိတ်ရွတ်ဖတ်နာယူဖို့ ပရိတ်ရွတ်တဲ့ နာယူတဲ့ ရွတ်တဲ့ပုဂ္ဂိုလ်က နာယူတဲ့ပုဂ္ဂိုလ်က မကြားရင် အကျိုးရမည်မဟုတ်လို့ပြောတယ်။ ဥပမာ ဆေးထုတ်ဖော်ထားတဲ့ ဆရာဝန်က ဒေါက်တာက ဆေးဟုသောရောဂါကို ပယ်ဖျောက်ရန် စည်းမျဉ်းထားစွာ ပေးခြင်းဖြစ်တယ်လို့ပြောတယ်။ ဇာရောဂါမှာ ဇာဆေး အမျိုးမျိုးရောဂါ ထိုထိုရောဂါကို ဆေးက စည်းမျဉ်းပေးခြင်း ထုတ်ဖော်ထားတယ်။ ရောဂါကောင်းဖို့ ကျေးဇူး ဆေးထုတ်ဖော်ထားတယ်။ မနောပေါင်းထိုဆေးသည် ဂုဏ်သတ္တိရှိကလေး ရောဂါသောက်က ရောဂါကောင်းဖို့ဆိုကလေး ဆေးသောက်ဖို့ နေ့စဉ်၌ ဆေးသောက်ဖို့ ပုံမှန် ဆေးသောက်ဖို့ နေ့စဉ်၌ ဆေးသောက်ဖို့ မတတ်ဆိုရင် ထိုရောဂါက ကောင်းဖလား မကောင်းလို့ပြောတယ်။ ထိုနည်းတူစွာ ထိုစဉ်ညောင်း ပရိတ္တရာတော် မြတ်စွာဘုရား ပရိတ္တရာတော်ဆိုတာ ဘေးအန္တရာယ်ကို ကာကွယ်စေတတ်တဲ့ ဂုဏ်ရှိကလေး ပရိတ်နာတဲ့လူက အင်္ဂါမပြည့်စုံဆိုရင် ရွတ်တဲ့လူကလည်း အင်္ဂါနောက် အခရာပုပ္ပါဒ မကျဆိုရင် နာတဲ့လူကပေါ့ အင်္ဂါသုံးပါး မညီညွတ်ဆိုရင် ထိုပရိတ်ရဲ့ဂုဏ်အကျိုးကို ခံစားမည်မဟုတ်လို့ပြောတယ်။ ယဇ္ဇာကိစု ပရိတ်နာတဲ့အခါ အင်္ဂါသုံးပါးနဲ့ ညီညွတ်ပြီးရင် ယုံကြည်မုန်းသောတာ တရားထားဖို့ ပရိတ်ကို နာယူကြရမည်။ ပရိတ်ကရိပါဠိတော်။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Ye santā santā cittā tisaraṇā saraṇā, idha lokantare vā bhummā bhummā ca devā, guṇagaṇagahaṇaṃ byāvaṭaṃ sabbakālaṃ, iti yantu devā varakanakamaye. Merurāje vasanto santo santo sahetu, munivaravacanaṃ sotumaggaṃ samagā. Sabbesu cakkavāḷesu yakkhā devā ca brahmano, yaṃ amhehi kataṃ puññaṃ sabbasampattisādhakaṃ, sabbe taṃ anumoditvā samagā sāsane ratā, pamādarahitā hontu ārakkhantu visesato. Sāsanassa ca lokassa vuḍḍhī bhavatu sabbadā, sāsanampi ca lokañca devā rakkhantu sabbadā. Saddhi hontu sukhī sabbe parivārehi attano, anīghā sumanā hontu saha sabbehi ñātibhi. Rājato vā corato vā, manussato vā amanussato vā, aggito vā udakaṃto vā, pisācato vā khāṇukato vā, kaṇṭakato vā nakkhattato vā, janapadarogato vā asaddhammato vā, asandiṭṭhito vā asappurisato vā, caṇḍahatthi-assa-miga-goṇa-kukkura-ahi-vicchika, မနေဿာပါတိဘီ အိုက်ဆာ တရိုက်ဆာ သုက္ခရာ မဟိဿ ယက္ခရာဂ သတိ နာနာဘယောတော ဝါ နာနာရောဂတော ဝါ နာနာဥဗေဒတော ဝါ အာရက္ခံ ဂဏ္ဍန္တု။ Etena tissavasena sotthī hotu sabbadā. Etena tissavasena sabbabhayo sabbarogā sabba-antarāyo dunnimittaṃ pāpako ca vinassantu. Etena tissavasena hotu te jayamaṅgalanti. Parikkhipālito niṭṭhitaṃ.